ລົງ ຮະ ຈັກແລ້ວເດີ ເຂົາຫັ້ນບໍ່ຮູ້ ລົງແລ້ວບໍ່ເລກ ມັນຊິບ່າຍເດ້ ລົງແລ້ວ ບໍ່ ຫຶ ຈັກໂມງກີ້ນີ້ ຈັກໂມງເລີຍ ເຂົາຈະຖາມ ຈັກໂມງ ເຂົາຊິໂມງເຈົ້າຊ່ວຍເລີຍ ຈັກໂມງເຂົາຊິກັບມາຫາເຮົາ ບໍ່ຮູ້ໄດ໋ ຮະ ບໍ່ມີ ໄປຄິດເອງໄດ້ນີ້ເນາະ ຮະ ບໍ່ຮູ້ ອ້າວ ເຮົາກໍລໍທາງ ລໍມື້ແຫຼະເນາະ ອ້າວ ເວົ້າ ຖ້າຢູ່ເດີ ເບິດແລ້ວຖືກ ເວົ້າມ່ວນ ເວົ້ານົວຫົວມ່ວນ ເວົ້າຈັ່ງໃດກໍຈັ່ງໃດ ເປັນໄປບໍ່ໄດ້ເນາະ ນ້ຳຕາໄຫຼ ໂອ້ຍ ຕາມັນກໍໄຫຼ ກໍຢ່າໃຫ້ໝູ່ເຫັນ ແຮ່ງເສຍປຽບແລ້ວໝູ່ ແມ່ນໄດ໋ ຢ່າໃຫ້ໝູ່ເຫັນ ແຮ່ງເສຍປຽບບໍ່ແຮງ ເຊົາແດ່ເປັນຫຍັງ ເປັນຕາຊັງແທ້ນໍນ້ຳຕາ ວ້າວ ລອງໂລດນະ ບໍ່ໄດ້ຜິດຫຍັງດອກ ແມ່ນແລ້ວ ເອົາແລ້ວ ເຂົາໃຫ້ເຮົາ ເຂົາກິນເຂົ້າກິນນ້ຳຢູ່ຕິ ໄດ້ຢູ່ຕິຊຸມື້ນີ້ ໂອ້ໂທ້ ຮະ ເວລາກິນກໍກິນນັ້ນແຫຼະ ເຂົ້າຄັນຢາກ ເວລາກິນກໍໂອ້ ຄັນບໍ່ກິນເຂົ້າມັນຊິຢືນຢູ່ປານນີ້ບໍ່ ແມ່ນແຫຼະ ວ່າກິນເຂົ້າໄດ້ ກິນຮອດລູກເມຍກໍດີເຮີ້ຍ ຫວາຍ ນີ້ເຮົາຫາໃໝ່ໄດ້ໃດ ດຽວລາວກໍມາຫຼິ້ນອັນນີ້ ແລ້ວເມຍລາວກໍປະຄືກັນແຫຼະ ນັ້ນນະ ປູກະຊັນບັກລັອກ ລົງເຟສແລ້ວບໍ່? ລາວໄປຫາເງິນໄດ້ ເຄີຍເຂົາຊິປະ ເອີ ກໍແມ່ນ ໂດນຫຼານຂ້ອຍເວົ້າບັນທຶກມັນນະ ພໍປະກໍປະໂລດ ເຂົ້າໃຈໃຫຍ່ ອັນນ່າ ມັນນະ ລະບ່າວຂອງໂຕນອກ ປະແລ້ວເດ້ ກິນນ້ຳເມຍໄດ້ ໝູນເຮົາໄດ້ ເວົ້າໄດ້ ເວົ້າໄດ້ ເຈົ້າເວົ້າໄດ້ ບ່າວ ເມຍຂອງອ້າຍ ເອົາ ບໍ່ເຄີຍກິນນະ ເວົ້າປານພິເສດບໍ່ໄດ້ເດ້ ເຄີຍກິນຫຍັງ ເຄີຍກິນ ເຂົ້າ ອໍ ເອົາແລ້ວ ເວົ້າປານພິເສດໄດ້ຈັ່ງໃດນະ ມັນບາບໃດ ເວົ້າຊະຊາຍ ແມ່ນ ບາບເຄີຍປາກ ເຄີຍເຂົາຊິຕີ ກໍເລື່ອງຂອງເຂົາໄດ້ນະ ເລື່ອງຂອງເຂົາ ປະແລ້ວນະ ເມຍເອົາໃໝ່ ປາກໄປຢ່າເວົ້າໄດ້ ປາກໄປໄດ້ຂີ້ຊ້າງກິນຢາມາດອກ ບໍ່ຮູ້ ແຕ່ວ່າເລື່ອງຈິງ ບໍ່ຮູ້ ຮະ ມີສຸກບ້ານເຄີຍຢູ່ ມອງເບກບັງເບກເບກເລີຍ ວ້າວ ນັ້ນແຫຼະ ວີອາກໍໄມ່ເວົ້າ ວ່າຢູ່ນີ້ເດ້ ມອງເບກກິນດອກ ຫ້ວຍບັກຊິດ ເອົາຄືນເບກຊິດ ໂອ້ຍ ບໍ່ໄດ້ ບໍ່ກ່ຽວໄດ້ ຢ່າໄປວ່າຈະໄດ້ ຂະໜາດບໍ່ຮອດຢືນນັ່ງນີ້ລະກຸຍ ອ້າວ ຢືນໄປຕໍ່ຕະເມົາໜຶ່ງໂຕ ວ່າຄືແນ່ກໍວ່າປ້າລາໄປຕໍ່ຕະເມົາ ເອີ ໄປຕໍ່ຕະເມົາ ຢືນແຕ່ຢືນໄກແຕ່ມັນຢືນລະວ່າ ເບິ່ງເລີຍນະ ໂອ້ ໄປໃຊ່ ໃຊ່ ຕະເມົາ ໄປດັງໄດ້ ຖາມ ຈອນກີໄປຕໍ່ຕະເມົາ ຊິເອົາບໍ່ເມຍ ຊິໄປຈອນກີຄືໄປ ຍັງບໍ່ຮູ້ ຄຳຖາມຈາກເມຍເກົ່າ ເມຍພວກໄປຕໍ່ຕະເມົານີ້ ເອົາ ນ້ອງຖາມເລີຍເດນີ້ ຖາມອີ່ຫຼີເດ້ ໄງ ບໍ່ ຮະ ເວົ້າໄດ້ຈັ່ງໃດນີ້ ຄັນວ່າເມຍເກົ່າ ມັນກໍ ນ້ອງຖາມວ່າຊິເອົາບໍ່ຮະ ຄືມັນ ເວົ້າເລື່ອງຈິງ ເລື່ອງຈິງໃດ ເຮົາຖາມ ເລື່ອງເຮົາ ເຮົາເດ້ເນາະ ເມຍເກົ່າໄປຊິປະເນາະ ເອີ ຈັ່ງຊິໄດ້ກໍຄືກັນ ແມ່ນເລີຍ ເວົ້າກໍເຮົາຢ້ານ ເຮົາກໍຄິດ ເຮົາຜິດ ເຮົາກໍຜິດ ເຮົາກໍຍອມຮັບຕົວະເນາະ ເວົ້າເລື່ອງເມຍເກົ່າ ປະ ຕ່ອຍປະເພັບຫ່ວງ ສອງເມຍແຫຼະ ມັນໄດ້ເງິນນຳເມຍ ໃຫ້ເຂົາປະແລ້ວກໍ ຄັນເຂົາປະແລ້ວກໍເວົ້າເລື່ອງເງິນແຫຼະ ເງິນເຮົາແຕ່ງ ເອີ ເມຍມູນໃດ ອ້າວ ເວົ້າ ເມຍມູນລູກໄດ້ແຕ່ງໃຫ້ 3,000 ເນາະ ກໍພໍເອົາລະ ເອີ ບັດຊິມີເງິນຈັກກີບຈັກບາດລະ ບໍ່ມີໄດ້ ໄປ ຮະ ພໍແຕ່ງຕອນນັ້ນພໍ່ບອກຮັກສາແມ່ນບໍ່? ເພິ່ນບອກຮັກສາ ຮັກສາບໍ່ກຸ້ມ ຮັກສາບໍ່ກຸ້ມແຫຼະ ເຂົາເຈົ້າໃຫຍ່ເລີຍເນາະ ເອີ ໂຕ ອັນນີ້ກໍຖືກຢູ່ ເນາະ ຊີວິດຈິດໃຈຂອງ ຊີວິດຈິດໃຈເຂົາ ມ່ວນຂອງຮັກສາເມຍ ເມຍບໍ່? ເມຍ ເວລາກ່ອນຊິນອນນຳເມຍກໍຮັກສາລະຫວາ ເວົ້ານະ ລະວັງເຂົາຈຸຍຫຼາ 50 ສອງເທື່ອ 50 ບໍ່ເພື່ອນ ຢ່າໄປລົງເຟສໄດ້ເວົ້າເດ້ ໂອ້ ໂອ້ ເວົ້າເດ້ເວົ້າ ເຂົາເຈົ້າ ຢູ່ຫັ້ນແຫຼະ ດ່າກັນກົກກົກກົກເດ້ເຮີ້ຍ ຈັກບໍ່ດ່າເຂົາ ໄປບໍ່? ໄປບໍ່? ໄປບໍ່ ນະວ່າເຂົາກໍຢູ່ຫັ້ນ ບໍ່ ເພິ່ນກໍຢູ່ ຢູ່ຫັ້ນ ໄປເດີ ໄປເບິ່ງຖຽງເຂົາ ຖຽງຫຼາຍໆ ກໍເບິ່ງກໍໄດ້ ບໍ່ໄດ້ເຫັນໜ້າ ໄດ້ເຫັນຖຽງກໍພໍຢູ່ ເພື່ອນ ຮະ? ທະເລຮອກນ້ອຍແລ້ວຢູ່ແຍະ ຈະເວົ້າ ເວົ້ານີ້ເວົ້າແຮງ ຢ່າຖາມຄວາມຮູ້ສຶກເນາະ ເອີຍ ທະເລຮອກນ້ອຍແລ້ວຢູ່ແຍະບໍ່? ທະເລ ເອົາ ອະໄລກໍຢູ່ຂອງອະໄລເນາະ ເວລາໄລ່ຊັບເດ້ເວົ້າ ຮະ? ຈະໄດ້ ໄດ້ເນາະ ນະ ກໍເຈົ້າ ຟັງເດີ ຂ້ອຍເວົ້າອ້າຍ ເມຍຂ້ອຍແຕ່ລະຄົນ ເຂົາປະນີ້ເຂົາບໍ່ເອົາເຊື່ອໃດ ເຂົາວ່າຜົວເຂົາຊິຊື້ໃໝ່ໃຫ້ໝົດ. ເອົາເມືອບໍ່ໄດ້ ພວກຊົງໃນຫຍັງໃນນີ້ ເຂົາເຈົ້າເອົາໄວ້ໃຫ້ຂ້ອຍໝົດເດ້ ເຂົາເອົາໄວ້ໃຫ້ຂ້ອຍ ເຂົາວ່າເອົາໄວ້ເບິ່ງເດີ ຊົງເນາະ ຊົງ ປະໝົດ ເຂົາເຈົ້າບໍ່ໄດ້ເອົາເມືອ ຮະ ເຂົາເຈົ້າປະໝົດໃດ ເຂົາບໍ່ໄດ້ວ່າ ບໍ່ໄດ້ວ່າໄດ້ ເວົ້າຍາຍເຮົາກໍ ເຮົາກໍບໍ່ໄດ້ວ່າ ຄິດຮອດຢູ່ລູກເມຍເນາະ ຈຳເປັນໄດ້ບໍ່ ໄດ້ມາ ເວົ້າ ໃຜ ໃຜເຊື່ອຫຼານເວົ້າ ກໍຫຼານເວົ້າຫັ້ນແຫຼະ ຫຼານເວົ້າ ເຊື່ອຄົນຫຼາຍກໍຫວາຍ ເຮົາຫັ້ນຊິຕາຍຕົວເອງບໍ່ວະ ເວລາມັນໄປຫຼິ້ນມັນກໍປະເມຍ ປະຢູ່ເຮືອນໃນເຮືອນພໍ່ເຖົ້າ. ສົມມຸດວ່າເຮົາຫາໄປຂໍນີ້ ໄປຂໍໃໝ່ໄດ້ບໍ່ ໄປບໍ່ ໄປບໍ່ ໄປບໍ່? ເພິ່ນຂອງເກົ່າຫັ້ນແຫຼະ ຄົນເກົ່າຫັ້ນແຫຼະ ຖ້າເຂົາວ່າຢາກໄດ້ຕ້ອງຂໍໃໝ່ ແຕ່ງໃໝ່ໄດ້ບໍ່? ໂອ້ ຮະ ເປັນໄປບໍ່ໄດ້ ອ້າວ ຄືວ່າເປັນໄປບໍ່ໄດ້? ອ້າວ ເຂົາວ່າຖ້າເຈົ້າຢາກໄດ້ເມຍນີ້ ຂໍໃໝ່ແຕ່ງໃໝ່ໄດ້ບໍ່? ເຂົາຖາມດຽວນີ້ ຍັງບໍ່ຮູ້ ຮະ? ອ້າວ ເຮົາກໍຕ້ອງຖາມເອື້ອຍນ້ອງແຫຼະ ບອກເຂົາວ່າ ເຮົາຈະເອົາເດ້ ເຂົາໃຫ້ແຕ່ງໃໝ່ຂໍໃໝ່ເດ້ ບັດນີ້ນີ້ບໍ່ແມ່ນເດ້ ເມຍມູນພໍ່ ເມຍເຮົາເອງ ເຮົາແຕ່ງເອງເດ້ບັດນີ້ ກໍໂຕວ່າຖືກແລ້ວກັນ ເອົາ ເອົາໃໝ່ເດ້ ເຮົາກໍໄດ້ເມຍໃໝ່ອີກບັດນີ້ ເອົາເມຍເກົ່າ ເອົາເມຍເກົ່າ ເວົ້າຕະຫຼົກເນາະ ບໍ່ໄດ້ ແຕ່ເຍີ້ຍກັນລະຫວາເຮີ້ຍ ຫຼືຜິວຫວາ ກຳເວົ້ານີ້ຜິວໄດ໋ ບໍ່ ກໍໄດ້ເມຍໃໝ່ ເອົາ ກໍເວົ້າເລື່ອງຈິງ ເວົ້າມ່ວນດີເນາະ ເຮົາກໍບໍ່ມີສິດຫຍັງ ບໍ່ມີສິດ ມີສິດແຄ່ພຽງຄິດເຖິງ ບໍ່ໄດ້ວ່າ ເນາະ ແຕ່ວ່າໄປກໍໄປຕາມນັ້ນແຫຼະ ຄືວ່າຄິດຮອດ ກໍຄິດຮອດນັ້ນແຫຼະ ໃຜບໍ່ຄິດຮອດລູກເມຍເນາະ ເວົ້າຈິງໆເດ້ ຄິດຮອດ ຢ່າແບກເປັດເດ້ ແຕ່ຄິດຮອດ ໂອເຄ ໄປບໍ່? ເຫັນໃຜ? ຫ້ອງໂຕເດ້ ຫ້ອງໃສຄືບໍ່ເຫັນເຈົ້າ? ໂອ້ຍ ເຮົາໄປ ເຈົ້າເຫັນຂ້ອຍ? ບໍ່ເຫັນເລີຍ ເອົາ ບໍ່ເຫັນຂ້ອຍ ເຈົ້າຊິຮ້ອງແນວໃດ? ຮ້ອງຫັ້ນແຫຼະ ບໍ່ເຫັນ ເຈົ້າພາເຮືອນນີ້ບໍ່ ຫຼືໄປທາງພຸ້ນ? ພາເຮືອນຢູ່ຂ້ອຍນີ້ບໍ່? ກໍພາ ພາຄືບໍ່ເຫັນຂ້ອຍ? ຮະ ເຂົາເຈົ້າວ່າຮອດເຮືອນເຂົາບໍ່ໄດ້? ຮອດເຮືອນເຂົາ ໄປເທື່ອໜຶ່ງ ແລ້ວເພິ່ນວ່າແນວໃດ? ຮະ ຮະ ເມຍບອກຫະ ບໍ່ມາຈັ່ງໃດ ຂ້ອຍກໍຄິດຮອດລູກ ຄິດຮອດເຈົ້າແຫຼະ ຮະ ພໍ່ເຖົ້າ ຜູ້ໃດກໍເປັນພໍ່ເຖົ້າໝົດ ລຸງປ້າ ເຂົ້າໃຈ ຖາມແລ້ວພໍ່ເຖົ້າມື້ນີ້ ຖາມເພິ່ນກໍວ່າອອກໄປ ເພິ່ນກໍວ່າທຳມະດາເດ້ ພໍ່ເຖົ້າເນາະ ອ້າຍຂໍຄືນມາປຶກສາລຸງປ້າແດ່ທ່ອນເນາະ ເຮົາກໍຊິຂໍແຫຼະ ປຶກສາຈັ່ງລູກ ລຸງປ້ານ້າອາ ຮະ ເອົາເມຍບ້ານເຂົານ້ອຍນະ ໃຫ້ ນີ້ລາວເມຍຕາຍເລີຍ ເຈົ້າລະໄປ ໄປຖາມຫາເລີຍ ເຮົາກໍອັນນັ້ນ ໂຕ ໂອ້ຍ ແລ້ວແຕ່ເນາະ ສຸດແທ້ແຕ່ວາດສະໜາ ສິດຂອງເຂົາເດ້ ແມ່ນແທ້ ສິດທິຂອງເຂົາ ສິດທິຂອງເຂົາ ເຮົາເວົ້າກໍໄດ້ ວ່າເຮົາມັນຜິດມາ ແຖວກະເຊົາ ບໍ່ຄາດຄິດເດ້ ບໍ່ຄິດບໍ່ຝັນວ່າຊິເປັນພໍ່ຮ້າງ ໂອ້ຍ ຄົນເຮົາມັນກໍມີຜິດພາດແຫຼະ ເວົ້າ ໄປແຖວກະເຊົາ.